ສະບາຍດີທີ່ຕະຫຼາດກາງຄືນສີຫອມເນາະພີ່ນ້ອງ. ຊ່ວງນີ້ບໍ່ມີເພງເນາະ ງົດໃຊ້ສຽງວ່າຊັ້ນເດ. ໂອ້ ບັນຍາກາດຊ່ວງນີ້ ຫຼັງຈາກຝົນຕົກໃໝ່ໆນະພີ່ນ້ອງເນາະ. ຝົນຕົກໃໝ່ໆ. ຄົນກໍຍັງມາເລາະຫຼາຍຄືເກົ່າ ມາຫຼາຍຄືເກົ່າ. ຮ້ານຍຳປາແຊລມອນເນາະ ຍຳຫອຍນາງລົມ ຂາໝູ ຂອງແທ້ເນາະ ລາຊັນຍາ ຜັກຫອມຊີດ ຄົບ ເຂດນີ້ ນີ້ ປໍເປຍະທອດກໍມີ ສະປຣິງໂຣນເນາະ ນົມໜຽວ ນົມຂຸ້ນ ຄົບ ຍໍຈືນ ຂົ້ວໝີ່ ຂະໜົມຄົກນ້ຳຫວານພີ່ນ້ອງ ເຕັມເລີຍເນາະເຂດນີ້. ແມ່ຄ້າກໍຈົນຫາວນອນເນາະ. ໂອ້ ມື້ນີ້ເອກຄົນເດີນທາງພາເລາະອີກແລ້ວພີ່ນ້ອງເອີຍ. ບໍ່ເຂົ້າໃຈວ່າເພິ່ນເປັນຫຍັງຄືມັກເລາະຢູ່ຕະຫຼາດສີຫອມແທ້ເນາະ. ຈະມາຊອກຜູ້ໃດວະນີ້ນະ. ໂອ້ ຂະໜາດຝົນລົງນັ້ນນີ້. ໜ້ອຍໜຶ່ງກໍຖ່າຍນະພີ່ນ້ອງ ຂໍແຕ່ໄດ້ຖ່າຍ. ກຸ້ງເຕັ້ນກຸ້ງຍ່າງຄົບເນາະ. ແຈ່ວ ລວກແຈ່ວ ຍຳຈີນ ຍຳເອີຍ ຄົບ ກໍໄຮໄລເນາະ. ຜູ້ໃດໜາວແລ້ວມາຜິງໄຟນີ້ກໍໄດ້ພີ່ນ້ອງ. ອ້າວ ຕ້ອມມາຫຍັງນີ້? ຊິກິນຫຍັງລະກໍ ໂອ້ ຍ່າງລະແມ່ ຍ່າງລະນາ ມັກໃສ່ລະແວ່ໂລດ. ຖຽງໃຫ້ມັດໜຶ່ງ ບໍ່ ແຖມມາຊື້ ເອົາດິໂຕແຖມລະພໍ. ເນາະ. ຫອຍແຄງ ປາແຊລມອນພີ່ນ້ອງ. ປາແຊລມອນຢູ່ນີ້ມີຫຼາຍຮ້ານຢູ່ເດ້ ເຂດນີ້. ເອີ ປັ່ນບັກໂມຫວາ ເອົາຫຍັງ? ປັ່ນບັກໂມນະພີ່ນ້ອງ ຄົບຢູ່ນີ້. ເປັນວັນເສົາຢູ່ນະ ແຕ່ວ່າຮູ້ສຶກວ່າຮ້ານເປີດໜ້ອຍເນາະ. ເປັນວັນເສົາຢູ່ ແຕ່ວ່າຮ້ານເປີດໜ້ອຍ. ນີ້ ອາດຈະເປັນຍ້ອນເຂົາເບິ່ງອຸຕຸແລ້ວເນາະ ວ່າຝົນຊິຕົກຊີ້ນະ ກໍເລີຍມາສ່ວນໃດສ່ວນໜຶ່ງບໍ່ເນາະ. ຄົນຄ້າຄົນຂາຍກໍໄດ້. ມາ 100 ເທື່ອ ຖ່າຍ 100 ເທື່ອນະພີ່ນ້ອງ. ປີນີ້ຂາຍາວສ່ຳພື້ນ. ອໍ ອັນນີ້ຄືຂາສັ້ນແລ້ວ. ແມ່ນ. ຂະໜົມໄດຟຸກຸ. ບາບີຄິວ ຫົວໄກ່. ໂອ້ ແມ່ນຫຍັງອັນນີ້? ຊູຊິນະພີ່ນ້ອງ. ຊູຊິ. ນ້ຳປັ່ນ. ເລາະໄປເລາະມາ 100 ຮອບແລ້ວພີ່ນ້ອງ. ປີ້ງມະເຂືອຮຳມາ ປີ້ງຫອຍນາງລົມ. ປາໝຶກໄຂ່ເລີຍພີ່ນ້ອງ. ນີ້ດ້ານນອກກໍ ຖະໜົນຫົນທາງກໍເລີ່ມແໜ້ນແລ້ວເນາະ. ໂອເຄແລ້ວເດ້ ຖືວ່າເພິ່ນເທວາງທໍ່ນີ້ກໍນັ້ນແລ້ວເນາະ. ມີການເທ ມີການເປີດໃຫ້ລົດຈັກເຂົ້າໄດ້ບາງສ່ວນແລ້ວເນາະ. ທາງໜ້ານີ້ ໂຕດາວສະຫວັນໂຮເທວນີ້ເນາະ. ບໍ່ແມ່ນໂຮເທວແຄລິຟໍເນຍເດ້ເນາະ ອັນນີ້ໂຮເທວດາວສະຫວັນ. ນີ້ ທາງເຂົ້າ ເອົາເຫງົາຈັກໜ່ອຍພີ່ນ້ອງ ຄລິບຊ່ວງນີ້ ຖ່າຍມາຍຸມາຫຍາໄດ້ລົງເນາະ. ມີເຄ້ກທຸລຽນເດ້ພີ່ນ້ອງ ເຄ້ກທຸລຽນ. ປີ້ງປາໝຶກ. I heard it's like creamy, like, I don't know, like a slightly sweet, creamy, but like apparently it smells crazy. ມີຮ້ານຂາຍໝາກໄມ້ເນາະ ທາງດ້ານນອກ. ເບຕົງໂອເຄເດ້ເນາະ ໄປມາສະດວກພີ່ນ້ອງ. ເອົ້າ ມານີ້ເຮັດຫຍັງລະ? ເປັນໄງບ້າງ ໜາວໄໝພີ່? ທີ່ນີ້ຂອງກິນແບບ ໃຊ່ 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 ເຍອະເລີຍຄັບ ແມ່ຄ້າກໍສວຍດ້ວຍນະ ໃຫຍ່ໆ ກໍດູແມ່ຄ້າໜ້າຮັກ. ອັນນີ້ຄຳລາວວ່າບັກຮຳມາ ຈິງນະ ໄມ່ໄດ້ພູດເລ່ນນະ ບັກຮຳມານະ ຍາວ ຢາກໃຫ້ຄິວ ນີ້ແມ່ນປີ້ງມະເຂືອຮຳມາເນາະ ຖືວ່າຮ້ານນີ້ຄົນແວ່ຫຼາຍເນາະ. ຫອຍໂຕເທົ່າໃດ? ແກຟິດເກີນໄປ ຜົມອາຍເດີ ໄມ່ໄຫວ. ຖ້າແປັບໜຶ່ງເດີເຈົ້າ. ເຈີແກ ໄມ່ລີບ ໄມ່ລີບ ເຈີແກວິ່ງແຄມຂອງອະ ຈາກບ້ານແກໄປສີໄຄອະ 8 ກິໂລ ສະບາຍ ສະບາຍ ເຕະປີບດັງເລີຍ ຜົມອາຍເລີຍ. ໄປ ໂອ້ ດຽວຢາກຈະລ້ຽງຢູ່ເນຍ ຄ່າຊົມ. ດຽວຈອດຫາເອກເດີພີ່ນ້ອງ ເພິ່ນຄາລົມກັບ FC ເພິ່ນ. ປີ້ງເຫັດໄຕ້ຫວັນວ່າຊັ້ນເດ້. ພິດຊາ ກຽວ ພີ່ນ້ອງ ຂະໜົມຄົບ. FC ຈາກສາລະຄາມ ກຸງເທບ. ນ້ຳຫອຍວ່າຊັ້ນ. ອ້ ຂອງກິນສຸກພີ່ນ້ອງເອີຍ ບ້າເທົ່າ. ໂອ້ ຕັນທາງເພິ່ນ ປັ່ນໝາກໂມເລີຍ. ເຄື່ອງໜັກ ໃຫ້ເພິ່ນໄປກ່ອນ ເພິ່ນຫິ້ວເຄື່ອງໃຫຍ່. ໂອ້ ຄິດແຕ່ຢ່າງດຽວເນາະ ບໍ່ໄດ້ຄິດວ່າ ໂອ້ ເຂົາຫຼີກຄົນ ເຂົາເຈົ້າເຮັດວຽກຊີ້ເນາະ. ອັນນີ້ໜ້າກິນເດ້. ສະເລີປີ້ໄດ້ນີ້ໄດ໋. ຮະ? ເອົາແມ່. ໂອ້ ຄືງາມແທ້ແມ່ຄ້າກໍໄດ້. ເອົາບໍ່ອວດ ໃຫ້ອວດເອົາບໍ່? ເອົາລະແມ່ ລອງລະແມ່ ແລ້ວແຕ່ອ້າຍນະ. ແລ້ວແຕ່ອ້າຍຊິ. ອັນນີ້ຫຍັງ? ຊາໄທ. ຊາໄທ. ໂອ້ ອ້າຍລ້ຽງອັນໜຶ່ງ ອັນນີ້ ອ້າຍລ້ຽງໂຕ ເອົາບໍ່? ບໍ່ ຄັນເອົາຊິເອົາໂຕນີ້. ເອົາໂຕນີ້ກໍເອົາ. ສະເລີປີ້ລະກະເຢັນ. ໂຕສະເລີປີ້ແຫຼະ. ຊາໄທ ຊາໄທສະເລີປີ້ເນາະ. ຊາຂຽວກໍໄດ້ ຊາຂຽວ. ຊາຂຽວມີແຕ່ເຢັນ. ໂຕນີ້ເດ້ຊັ້ນນະ. ມີວິບຄຣີມນີ້ເດ້ ມີໂຕນີ້ເດ້. ໂດຍ ຖ້າແມ່ນໂຕຊາຂຽວຈະເປັນແບບເຢັນ. ໂດຍ ຖ້າແມ່ນຫຼັງປີໃໝ່ເຮົາຈະມີສະເລີປີ້ຊາຂຽວ. ສະຫຼຸບມັນໂຕໃດມີສະເລີປີ້ດ້ວຍນີ້? ຈະເປັນຊາໄທ. ໂອເຄ ໂອເຄ ອັນໜຶ່ງ ອັນໜຶ່ງ. ເອົາສະເລີປີ້ຊາໄທເນາະ. ໂອເຄ ໂອເຄ. ມັນຈະມີ 30 40 50. ເອົາ 30 ກໍໄດ້. ໂດຍ ທັງໄຂ່ມຸກບໍ່ ທັງໄຂ່ມຸກ 5,000 ກີບ. ເພາະວ່າດຽວຊິໄດ້ຈ່າຍເອງນະ ຄັນກາຍຫັ້ນນະ. 50 ມຶງໄດ້ຈ່າຍເອງ. ຮູ້ດີຫັ້ນນະ ຮູ້ດີວ່າຄົນຕ້ອງຖາມແລ້ວນີ້ນະ. ຮູ້ແລ້ວນີ້ນະ. ມັນຮູ້ໂຕນີ້ ດີແລ້ວ. ສະເລີປີ້ນະພີ່ນ້ອງ ເມນູໃໝ່ໃນປະເທດລາວເນາະ. ນ້ຳປັ່ນບັກໂມຈອກໃຫຍ່ເນາະ. ໂອ້ ບໍ່ຊີມນຳຕິ? ສະເລີປີ້ ສະເລີປີ້ວ່າຊັ້ນເດ້. ຈອກ 25,000. ຈອກເທົ່າໃດ? ເອົາຈອກໜຶ່ງມາ. ຂ້ອຍເຫັນໝາກໂມໜ່ວຍໃຫຍ່ໆນີ້ ຂ້ອຍກໍຢາກນັ້ນລະ. ຈອກໃຫຍ່. ຍົກລີ້ນເບິ່ງດູ ຍົກລີ້ນເບິ່ງດູ. ຍໍເບິ່ງດູ ໄດ້ກ້າມເລີຍນີ້. ໂອ້ຍ 20 ໂລດ. ຍໍລະກ້າມໃຫຍ່ຄືແມ່ຄ້າແລ້ວນີ້ນະ. ມຶງຢ່າໄປແຊວຈັ່ງຊັ້ນເດີ ອ້ວນເອີຍ. ເອົ້າ ລາວກ້າມໃຫຍ່ເນາະ. ດຽວມຶງບໍ່ໄດ້ອອກຈາກຮ້ານເດ້. 25,000 ພີ່ນ້ອງ 1 ໂດລາປາຍໜ້ອຍໜຶ່ງ. ເອົາຂອງໃຫຍ່ໆ ໂອ້ຍ ຂ້າຈະຊິຖ່າຍຮູບ. ກຳລັງເຮັດແນວໜ້າ ເອົາເປັນປົກ ເອົາເປັນໃຫຍ່ໆ. ກໍເລີ່ມຂະຫຍັບໄປ ເລີ່ມຕັດມາ. ຄົນຍັງໂຕນ້ອຍຢູ່. ຫຍຸ້ງງານລະຄົນຜູ້ດຽວເລີຍເນາະ. ແຂກລົດເຈົ້າ. ສາວນ້ອຍ ສາວນ້ອຍຄົນງາມ. ເລືອກສີເອົາເດີ ບໍ່ໂດນ. ເລືອກສີເອົາເລີຍ ມັກສີໃດ ສີທົນໄດ້ກໍມີນີ້ນະ. ໄປໆ ບໍ່ຕ້ອງມາຖ່າຍ. ມາຖ່າຍຄົນກິນນີ້ນະ. ບໍ່ ບໍ່. ປິດໜ້າມາແລ້ວແມ່ ຖ່າຍແມ່ຄ້າຊັ້ນເອົາ. ບາຍບາຍເດີແມ່ຄ້າເດີ. ຕໍ່ກ່ອນເດີ ໄປຕໍ່ກ່ອນ. ອ່ະ ເອົາໄປນຳບໍ່ ເຕັມໜຶ່ງ. ບາບີຄິວໄມ້ 10,000 ນະພີ່ນ້ອງ. ເປັນຜູ້ສາວງາມບໍ່ໄດ້ດອກ ພັກຢ່າງດຽວ. ໜ້ອຍໜຶ່ງກໍບໍ່ໄດ້ເນາະ ເພາະວ່າເຂົາບໍ່ມາກັບຜູ້ບ່າວ. ຍ່າງໄປຍ່າງມາ 100 ຮອບແລ້ວພີ່ນ້ອງ. ຂາຍໝາກໄມ້ເປັນໂລນະພີ່ນ້ອງເນາະ ໝາກໄມ້ລວມ. ຂາດູດ ຈູດໆໆຢູ່ນີ້ແຫຼະ. ຄົນກໍມາເລື້ອຍໆນະ ຄົນນະ. ມີແຕ່ອັນສາວຫໍ່ໄຂ່ອ້າຍເອກຫັ້ນແຫຼະບໍ່ມາເນາະພີ່ນ້ອງ ມາຈອບເບິ່ງຫ້າເທື່ອແລ້ວກໍຍັງບໍ່ເຫັນ. ເລາະເລື້ອຍເປື່ອຍເນາະ ຖ່າຍເລື້ອຍເປື່ອຍພີ່ນ້ອງ. ມາເດີ ມາເດີ ຍຳແຊບໆນະ. ຍຳນົວປາແດກບ່າວແຂກນະພີ່ນ້ອງ ບ່າວແຂກໄປກຸງເທບພຸ້ນເນາະ ອັນນີ້ເປັນລູກຫົວໜ້າເພິ່ນຂາຍ ເຮຍຢູ່ໜອງນຽງຕອນນີ້ ແຫຼະ. ບ່າວແຂກເຝົ້າຮ້ານເຮຍຢູ່ໜອງນຽງ. ອ້າວ ຄືລາວໄປກຸງເທບ ມາແລ້ວ ມາແລ້ວຫວາ? 3-4 ມື້ແລ້ວ ຢ້ານແຜ່ນດິນໄຫວ. ເຮັດຮ້ານຈຸ່ມເຮຍແທນພີ່ນ້ອງເລີຍເນາະ ຕູບລາວຂາຍຖິ້ມເບິດ ຕູບລາວ ຕູບເກົ່າຢູ່ໜອງນຽງ ຕູບໃໝ່ຕອນໂຄວິດນະ ເຮັດເຊັ່ນ. ຍຳປາໝຶກ ອາຫານທະເລຄົບ. ຫວານ ຊີມ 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 ນີ້ແຊບ. ດຽວເຮົາກ່າຍເລີຍເດີ. ເລື້ອຍເປື່ອຍນະພີ່ນ້ອງ ຄລິບນີ້ຖ່າຍໄປເລື້ອຍໆເນາະ ເນັ້ນຜູ້ສາວ. ຂາໝູ ໂອ້ ເປັນຕາແຊບພີ່ນ້ອງເອີຍ ຄັກເນາະ. ຮ້ານນີ້ເປັນຮ້ານທີ່ໂບໂບຫຼົງໝາລ່າທາ ອັນນີ້ລູກຄ້າເພິ່ນນັ້ນ. ອາປາປີ້ງໝາລ່າພີ່ນ້ອງ. ຈົນໄດ້ດິກກົກໄມ້ປີ້ງເນາະ. ອຸປະສັກຕົ້ນໄມ້ຕົ້ນນີ້. ສະຫງົບຂະໜາດພີ່ນ້ອງເອີຍ ສຽງເພງບໍ່ມີເລີຍເນາະ ສະຫງົບສຸດມື້ນີ້ເນາະ ຊ່ວງນີ້ນະ. ຮ້ານນວດກໍມີນະຢູ່ນີ້ ຊົ່ວໂມງລະ 150,000 200,000 ແລ້ວແຕ່ຮ້ານນະພີ່ນ້ອງ ແລ້ວແຕ່ທຳເລ. ໄມ້ໜ້າກິນທັງນັ້ນເລີຍ ດູ ໜ້າກິນມາກ. ໜ້າກິນມາກ. ປະມານນີ້ພີ່ນ້ອງເດີເນາະ ຖ່າຍມາສູ່ກັນເບິ່ງ. ພົບກັນໃໝ່ໃນຄລິບໜ້າເນາະ. ສຳລັບຄລິບນີ້ ຂໍຂອບໃຈນະພີ່ນ້ອງ. ບາຍ. ແຕ່ 4 ໂມງແລງນະ ຕອນນີ້ຍັງໄດ້ນັ່ງເລີຍ. ໂອ້ ກ້າມເປັນມັດໆເລີຍນະ ແຕ່ລະມື້ເນາະ ຕ້ອງໄປນວດໄດ້ພຸ້ນເດ້. ກ້າມເປັນ ຫຼໍ່ພ້ອມເດ້. ໂອ້ຍ ໃຈເດີ ຫຼໍ່ ເສຍດາຍທີ່ມີເມຍ. ເສຍດາຍ. ໂອ້ຍ ໂທດເດີເຈົ້າ. ຜູ້ສາວງາມແຫຼະ ແນະນຳເລີຍພີ່ນ້ອງເນາະ ຕະຫຼາດນີ້ຄົບ. ອ້າຍເອກຈັ່ງບໍ່ຢາກເມືອເນາະ ອ້າຍເອກນະ. ຄວາມວ່າຫຼາຍໂພດເນາະ. ຈັ່ງບໍ່ຢາກເມືອ ອ້າຍເອກນີ້ ຢາກຢູ່ ເພາະຊິເອົາສາດມາປູນອນຢູ່ພີ້ລະ ຊິໂພດອັນໃດກໍໄດ້ວ່າ. ເມືອ.